སྔ་དྲོ་བདེ་ལེགས་ཞུ་ཅེས་དང་མཉམ་དུ་དེ་རིང་གི་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་ཞུས་པ་ཡིན་ན་སྤྱོད་འཇུག་གི་ཤོ་ལོ་ཀ་85་པ་དང་86་པ་ཞུ་བ་ཡོད། དེ་ནས་85་པ་དང་པོ་གཟིགས་པ་ཡིན་ན། བདག་ནི་འཇིགས་པ་རྣམ་སྤངས་ནས། ཀུན་ཏུ་བཟང་ལ་བདག་ཉིད་འབུལ། འཇམ་པའི་དབྱངས་ལ་བདག་ཉིད་ཀྱིས། བདག་གི་ལུས་འདི་དབུལ་བར་བགྱི། ཟེར་དེ་ནི་མ་ཚིག་ད་བདེ་མོ་ཙོགས་ཤིག་ན་ཟེར་ན་འདྲ། ཚིག་མ་རྩ་ཆེན་མོ་གསུངས་འདུག་ག་ལ། ཨི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ་དེ་རིང་ང་དང་སྡིག་པ་བཤགས་ཅེས་སི་ནང་ལ་རྣམ་པར་སུན་འབྱིན་པའི་སྟོབས་པའི་ཐོག་ནས་སྡིག་པ་བཤགས་སྟངས་པོ་ཚང་མ་ཞུས་ཚར་ཏེ་ནི། དེ་ནི་ང་དང་རྟེན་གྱི་སྟོབས་ཟེར་མཁན་པོ་ཞུས། རྟེན་གྱི་སྟོབས་པོ་ག་ཟུག་ཞུས་ཟེར་ཉམ་པོ་དེ་ནི་སངས་རྒྱས་ཆོས་དང་དགེ་འདུན་ཏེ། ཐར་པ་འདོད་པ་རྣམས་ཀྱི་སྐྱབས་ཟེར་མཁན་ཙོགས་ལ། དེ་བས་རྒྱལ་བ་འགྲོ་བའི་མགོན་ཞུས་ཏེ་དེ་ནི་འགྲོ་བ་སེམས་ཅན་ཐམས་ཅད་ཀྱི་མགོན་པོ་ཁྱེར་རེ་སངས་རྒྱས་བཅོམ་ལྡན་འདས་ཡིན་ནོག་ཟེར་ཏེ་དེ་བས་རྒྱལ་བ་འགྲོ་བའི་མགོན། ཧ་ལ་ཏོ་དེ་ནི་སངས་རྒྱས་པོ་ཁྱེར་རེ་རྟེན་གྱི་སྐྱབས་པའི་ནང་དང་པོ། དེ་ཐུགས་སུ་ཆུད་པའི་ཆོས་ཟེར་ཉམ་པོ་དེ་ནི་ཆོས་པོ་ཁྱེར་རེ་དེ་ནི་རྟེན་གྱི་སྟོབས་གཉིས་པ། དེ་ན་ཙོགས་ཀ་བྱང་ཆུབ་སེམས་དཔའི་ཚོགས་ལ་ཡང་ཟེར་ཉམ་པོ་དེ་ནི་དགེ་འདུན་པོ་ཁྱེར་རེ་དེ་ནི་རྟེན་གྱི་སྟོབས་ལ་ང་དང་། བོ་རེ་དེ་ནི་སྡིག་པ་བཤགས་ཅེས་ལ་དེ་ནི་ང་དང་ཅི་ཅོས་ཀྱག་ཞུ་ཉམ་པོ་སྐྱབས་བཅོལ་ས་ལ། ད་དེ་རིང་ང་དང་ཅི་ནོག་ཞུ་ཉམ་པོ། དེ་ནི་སྨོན་ལམ་ཁྱད་པར་ཅན་ཡོད་མཁན་སྨོན་ལམ་སྟོབས་ཆེན་མོ་ཡོད་མཁན་ནི་བྱང་ཆུབ་སེམས་དཔའ་ཀུན་ལ་དེ་ནི་ང་དང་ངི་ཡང་ན་བྱང་ཆུབ་སེམས་དཔའི་དགེ་འདུན་རྣམས་ལ་ང་དང་སྡིག་པ་བཤགས་ཅེས་སི་དེ་ནི་སྐྱབས་ཡུལ་ཡང་ན་སལ་ཐབས་ཅེས་ཙོགས་ཟེར་ན་འདྲ། དེ་ནི་ཁོང་ང་དེ་ནི་སྐྱབས་བཅོལ་ལེ་ནོག་ག་ལ། ཡང་ན་རྟེན་གྱི་སྟོབས། ཏོ་ག་ཟུག་ནོག་ཞུས་པ་ན་ཕྱག་དཔེ་ཁོ་རང་ལ་ཞུས་པ་ཡིན་ན། བདག་ནི་འཇིགས་པ་རྣམ་སྐྲག་ནས་ཞུ་རུ་ག་ལ། བདག་ཞུ་ཉམ་པོ་ང་ནོག་པ། དེ་ནི་ང་དང་ཀུན་ནི་དེ་ནི་ང་དང་ཀུན་ཅི་ཀྱག་ཟེར་ན་འཇིགས་པའི་རྣམ་སྐྲག་ནས་ས་སྡིག་པའི་ལས་མ་མང་པོ་བསགས། སྐྱེ་བ་དེ་ནི་ཚེ་རབས་འཁོར་བ་ཐོག་མ་མ་མཆིས་པ་ནས་སྡིག་པ་མ་མང་པོ་བསགས། འཇིགས་པའི་ཟེར་ན་དེ་སྡིག་པའི་འཇིགས་སེ། འཇིགས་པའི་ད་ཅི་ར་ཟེར་ན་འཇིགས་པའི་སྡིག་པའི་ལས་ཀྱི་འབྲས་བུ་ལ་དེ་ནི་ང་དང་འཇིགས་ས་རག་ས་སྐྲག་ཟེར་མཁན་པོ་འཇིགས་བྱ་ལ་སྤེ་ར་ནོག་ག་ལ། ལས་ཀྱི་འབྲས་བུ་སྡིག་པ་མང་པོ་བཅོས་པ་ཟེར་ནི། སྡིག་པ་ག་ཟུག་བཅོས་ཀྱག་ཞུས་པས་ན་དེ་ནི་འཁོར་བའི་དེ་ནི་ང་འཁོར་ཤེས་སི་དེ་ནི་ལས་ཀྱི་འབྲས་བུ་མང་པོ་བཅོས་ཀྱག་དེའི་ནང་ནས་ཀྱང་དེ་ནི་འཁོར་བ་སྤྱི་དང་བྱེ་བྲག་དེ་ནི་ང་དང་ཅི་ནོག་ཞུ་ཉམ་པོ་ཨ་ནི་འགྲོ་བ་རིགས་དྲུག་དེའི་ནང་ནས་ཀྱང་ངན་སོང་གི་སྡུག་བསྔལ་ཙོགས་ཤིག་ཡིན་པ་ཡིན་ན་ནི་དེ་ནི་ཙམ་ཞིག་གིས་དེ་ནི་ང་དང་སྡིག་ལ་སྡུག་པོ་མྱོང་དགོས་ཟེར་ནོག་ཞུ་ཅེས་སོ་འཇིགས་པའི་རྣམ་གྲངས་ནས་ཟེར། ད་ངན་སོང་ལ་སྐྱེས་པ་ཡིན་ན་དེ་ནི་ཚ་གྲང་གི་སྡུག་བསྔལ་བཟོད་གླགས་མེད་པ་ཞིག་ང་དང་མྱོང་ཅེས་ནོག་ཏོ་ད་པོ་རང་ངན་སོང་མ་སྐྱེས་པ་ཡིན་ན་དེ་ནི་ང་དང་ཁྱི་ཙོགས་ཤིག་དང་དེ་ནི་ང་དང་དུད་འགྲོ་བ་ལང་ཅིག་དང་ར་མ་ལུག་གི་ཙོགས་ཤིག་ལ་སྐྱེས་པ་ཡིན་ན་ནི། དེ་ནི་རང་དབང་མེད་པ་མིའི་ས་དེ་ཁྱེར་བཏང་ཅེས་ཅན་ཅིག་དང་རང་དབང་མེད་པ་བཀོལ་བཏང་ཅེས་ཅན་ཞིག་དང་རང་དབང་མེད་པ་དེ་ནི་ཁོང་སྡུག་པོ་མྱོང་ཅེས་ཞིག་ནོག་དེ་ན་ནི་བདག་མེད་ཀྱི་སེམས་ཅན་ཅིག་ཙོགས་ཤིག་དེ་ནི་ང་དང་ཕྱི་ལོགས་ཀ་དེ་འཁྱམ་མཁན་ནི་ཁྱི་སྐྱེས་པ་ཡིན་ན་ནི་དེ་ནི་དེ་ཁོ་ཅིག་ནད་པས་སོང་པ་ཡིན་ན་སུས་དེ་ནི་ང་དང་ཡ་དེ་ཅོ་དེ་ན་ཙོགས་པ་དེ་ནི་ཁྱི་འབུས་ཟོས་པ་ཡིན་དེ་ནི། ཕེད་པོ་ཚང་མ་འབུ་ཟ་མཁན་ཅིག་སྐྱེས་པ་ཡིན་ན་ནི་ཙམ་ཞིག་གིས་དེ་ནི་ང་དང་དཀགས་པོ་མཐོང་ཅེས་ནོག་ག་ལ། དེ་ཙོགས་ཀྱི་དེ་ནི་འཇིགས་སྡིག་པ་ཀུན་ལ་འཇིགས་ཏེ་ཞུས་དོན་ལ་བདག་ནི་འཇིགས་པའི་རྣམ་སྐྲག་ནས། ད་འཇིགས་པ་འཇིགས་པ་ཟེར་ནི་ཅི་རག་ཞུ་ཉམ་པོ་ད་ང་བཅོ་ཐབས་ཅིག་ཅང་མེད་ན་དེ་ནི་ཀུན་ཏུ་བཟང་ལ་བདག་ཉིད་འབུལ་ཞེས་དེ་ནི་འཕགས་པ་ཀུན་ཏུ་བཟང་པོ། འཕགས་པ་ཀུན་ཏུ་བཟང་པོ་ལ་དེ་ནི་ང་རང་ཕུལ་དང་ཞུས་ཏེ་ནོག་དེ་ནི་ཁོང་ཕུལ་ལེ་ཅི་ཡོད་ཀྱག་ཞུ་ཉམ་པོ་ཁོང་སྨོན་ལམ་སྟོབས་ཅན་ཡིན་པ་ཟེར་ནི་དེ་ནི་ང་དང་ཁོང་ཡོད་གྱུར་སོང་སོང་ནོག་པ། དེ་ཁོང་ཡོད་གྱུར་པ་ཟེར་ནི་དེ་ནི་ཁོང་གིས་ང་དང་སྨོན་ལམ་བརྒྱབ་པ་ཡིན་ན་ནི། དེ་ནི་ཁོང་སྨོན་ལམ་པོ་མཐུ་བཙན་པོ་དང་དེ་ནི་སྨོན་ལམ་པོ་སྒྲུབ་ཆོག་ཆོག་ཅིག་གསུངས་པ་ཟེར་ནི། ནམ་རྒྱུན་ནས་དེ་ནི་ང་དང་ཅི་ནོག་ཞུ་ཉམ་པོ། དྲང་སྲོང་མཐུ་ཡི་བདེན་ཚིག་འགྲུབ་གྱུར་ཅིག་ཟེར་ནི་སྨོན་ལམ་བརྒྱབ་ན་སུས་འགྲུབ་པ་ནོག་ཞུ་ཉམ་པོ། དེ་ནི། ད་བསླུ་མེད་དཀོན་མཆོག་གསུམ་དང་མཐུ་སྟོབས་ཆེ་དྲང་སྲོང་མཐུ་ཡི་བདེན་ཚིག་འགྲུབ་གྱུར་ཅིག་ཟེར་དེ་ནི་དཀོན་མཆོག་གསུམ་དང་དེ་ན་ཙོགས་ཀ་དྲང་སྲོང་ཀུན་ནི་དེ་ནི་སྨོན་ལམ་པོ་སྒྲུབ་ཆོག་ཆོག་ཅན་ཅིག་གསུངས་པ་ཟེར་ནི། དེ་ནི་ང་དང་ཕུལ་བཏང་པ་ནི་ཁོས་གསུངས་ཁོས་ང་དང་སྨོན་ལམ་བརྒྱབ་ཆ་ནོག་ཁོང་གིས་དེ་ནི་ཀུན་ཏུ་བཟང་པོ་ནམ་ཡང་བྱམས་པ་དང་སྙིང་རྗེའི་བདག་ཉིད་གསུངས་པ་ཟེར་ནི་ཁོང་གིས་ང་དང་སྡིག་པོ་མ་མཐོང་ཞིག་བསམ་མ་ནོག་ཁོང་གིས་སྡིག་པོ་མ་མཐོང་ཞིག་བསམ་པ་ཡིན་ན། དེ་ནི། ཅི་རང་ཞུ་ཉམ་པོ་ང་དང་འཁོར་བ་དང་ངན་སོང་ན་སྡུག་བསྔལ་མྱོང་མི་དགོས་ཞེས་གསུངས་པ་ཟེར་ནི་ཀུན་ཏུ་བཟང་ལ་བདག་ཉིད་འབུལ་ཟེར་དེ་ནི་ཀུན་ཏུ་བཟང་པོ་ལ་ང་རང་ཕུལ་དང་ཞུས་ཏེ་ནོག་ག་ལ། དེ་ན་ཙོགས་ཀ་འཇམ་པའི་དབྱངས་ལ་བདག་ཉིད་ཀྱིས་ཟེར་དེ་ནི་འཕགས་པ་འཇམ་པའི་དབྱངས་ལ། བདག་ཉིད་ཀྱིས་ཟེར་ཉམ་པོ་དེ་ནི་ངས་ཅི་བཅོས་ཟེར་ཉམ་པོ་མི་གཞན་གྱིས་དེ་ནི་རང་དབང་མེད་པ་མ་ཡིན་པ་མི་གཞན་གྱིས་ང་དང་དབང་ཡོད་བྱེད་པ་མ་ཡིན་པ་མི་གཞན་གྱིས་དེ་ནི་ང་དང་ཅི་བྱས་ཆོག་ད། ནུས་ཤུགས་བཏང་སྟེ་མ་ཡིན་པ། དེ་ནི་ང་རང་ལུས་པོ་ནི་ཉེ་ན་མ་ནི་ཐད་དེ་ཐད་དེ་ཞིག་ད་ཕུལ་བཏང་ངེ་ཞུས་ཏེ་ནོག་ག་ལ། བདག་ཉིད་ཀྱིས་ཞུ་ཉམ་པོ་མི་ཡི་དབང་ཡོད་བྱེད་དེ་མ་ཡིན་པ་དེ་ཟུག་ག་དེ་ནི་ཧ་ལ་ནུས་ཤུགས་མ་ཡིན་པ་ང་རང་ཐད་དེ་ཞིག་དང་ཅི་བཅོས་ཟེར་ཉམ་པོ་བདག་གི་ལུས་འདི་དབུལ་བར་བགྱི་ཟེར་ངའི་ལུས་པོ་ཉེ་ན་ཕུལ་ལེ་ཞུས་ཏེ་ནོག་ག་ལ། ད་དོག་བཅོས་པ་ནི་ཅི་སོང་ཟེར་ན་ཨི་ཚིག་བཞི་ཀ་དེ་ནི་འཕགས་པ་ཀུན་ཏུ་བཟང་པོ་ལ་ང་ཕུལ་ལེ། ཧ་ལ་ང་རང་ཕུལ་དང་། ཨ་ནི་འཕགས་པ་འཇམ་པའི་དབྱངས་ལ་ཅི་བཅོས་ཟེར་ངའི་ལུས་པོ་ཕུལ་དང་ཟེར་ཧ་ལ། ད་དེ་ཀ་དེ་ནི་བདག་གི་ལུས་འདི་དབུལ་བར་བགྱི་ཞུས་ཏོ། མི་ཁ་ཅིག་གིས་འབུལ་བར་བགྱི་ཟེར་ཏོ་ཧ་ལ། ད་འབུལ་བར་ཟེར་ཏེ་ལོག་ཆ་མ་ནོག་དབུལ་བར་ཟེར་ལོག་ཆ་ནོག་ཧ་ལ། བའི་ང་ལ་ནམ་ཡོད་ན་ད་ཡོད་ན་དེ་ནི་དེ་བ་ཁྱེར་དེ་ནི་བ་གྱུར་སོང་ཟེར་ནོག་ཧ་ལ། སོང་པ་ཟེར་ན་བདག་གི་ལུས་འདི་འབུལ་བར་བགྱི་ཞུས་ཏེ་ནོག་ཧ་ལ། ད་དོ་མཁྱེན། ད་དེ་ཡོག་པོ་ནི་ཅི་ནི་ཤོ་ལོ་ཀ་དེ་ནི་86་པ་གཟིགས་པ་ཡིན་ན། ཐུགས་རྗེ་སྤྱོད་པ་མ་འཁྲུལ་བས་གསུངས་འདུག་ག་ལ། ཐུགས་རྗེ་སྤྱོད་པ་མ་འཁྲུལ་བས། སྤྱན་རས་གཟིགས་མགོན་དེ་ལ་ཡང་། ཉམ་ཐག་ང་རོ་འོ་དོད་འབོད། སྡིག་ལྡན་བདག་ལ་བསྐྱབ་ཏུ་གསོལ། ཞུ་རུ་ག་ལ་ད། འི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ་དེ་ནི་དུས་རྟག་ཏུ་ནམ་ཡིན་ན་རྒྱུན་ཆད་མེད་པར་ཧ་ལ། དེ་ནི་ཐུགས་རྗེ་འགྲོ་བ་སེམས་ཅན་ཐམས་ཅད་ལ་གཟིགས་མཁན་ཐུགས་རྗེ་སྤྱོད་པ་ཟེར་ནས། ད་སྤྱོད་པ་ལ་ཅི་ཀྱག་ཟེར་ན་དེ་ནི་བསམ་པ་དང་དེ་ནི་ལུས་ཀྱི་སྤྱོད་པ་གཉིས་ཡོད་དེ་ནོག་པ། དེ་ནི་བསམ་པ་དང་སྤྱོད་པའི་སྒོ་ནས་དུས་ནས་ཡང་དེ་ནི་འགྲོ་བ་སེམས་ཅན་ཐམས་ཅད་ལ་དེ་ནི་གཟིགས་མཁན་ཞུས་ཏེ་ནོག་ལ། སྤྱོད་པ་མ་འཁྲུལ་བ་ཞུ་ཉམ་པོ་བསམ་པ་མ་འཁྲུལ་བ་དང་སྤྱོད་པ་མ་འཁྲུལ་བ། བསམ་པ་དེ་ནི་འགྲོ་བ་སེམས་ཅན་ཐམས་ཅད་ལ་ནམ་ཡང་སྙིང་རྗེ་དགོངས་པ་ཟེར་ནི་བསམ་པ་མ་འཁྲུལ་བ། སྤྱོད་པ་མ་འཁྲུལ་བ་ཟེར་མཁན་པོ་སྤྱོད་པ་འགྲོ་བ་སེམས་ཅན་ཐམས་ཅད་ལ་ཡང་དེ་ནི་ང་དང་དུས་ནམ་ཡང་དེ་ནི་ང་དང་ཅི་ནོག་ཟེར་ན། སྐྱོབ་པ་ལ་དེ་ནི་གཟིགས་པ་མཛད་སྐྱོབ་པར་མཛད་པ་ཟེར་ནི་སྤྱོད་པ་མ་འཁྲུལ་བ་ཞུས་ཏེ་ནོག་ལ། དོ་ལ་དེ་ནི་ཡང་ཕྱག་དཔེ་ཁ་ཅིག་ན་ཅི་ཞུས་ཟེར་ན་སྤྱོད་པ་མ་འཁྲུལ་བསམ་པ་མ་འཁྲུལ་བ་ཟེར་མཁན་པོ། དེ་ནི་བྱང་ཆུབ་སེམས་དཔའ་ཀུན་ནི་ཕྲིན་ལས་པོ་རྒྱུན་མི་འཆད་པར་དེ་ནི་འགྲོ་བའི་དོན་མཛད་པ་ཟེར་ནི་དེ་ནི་ཐུགས་རྗེ་སྤྱོད་པ་མ་འཁྲུལ་ལ་ནོག་ཟེར་དེ་ཟུག་ག་དེ་ནི་ཞུ་ཁན་ན་འདུག་ག་ལ། རྡོག་རྡོག་བཅོས་པ་ཡིན་ན་བསམ་པ་དེ་ནམ་ཡང་དེ་ནི་འགྲོ་བ་སེམས་ཅན་ཐམས་ཅད་ཀྱི་དོན་ལ་མ་གཡོལ་མཁན། ཨ་ནི་ཕྱག་ལས་པོ་ཡང་དེ་ནི་སྤྱོད་པ་ཟེར་མཁན་ཕྱག་ལས་པོ་ཡང་ནམ་ཡིན་ན་དེ་ནི་སེམས་ཅན་ནི་དོན་མ་གཏོགས་དེ་ནི་སེམས་ཅན་མ་ཡིན་པའི་དོན་མེད་པ་ཟེར་ནི་སྤྱོད་པ་མ་འཁྲུལ་བ་ཞུས་ཏེ་ནོག། ཐུགས་རྗེ་སྤྱོད་པ་མ་འཁྲུལ་བ། འོ་དུ་སུ་ནོག་ཟེར་ཉམ་པོ་དེ་ནི་འཕགས་པ་སྤྱན་རས་གཟིགས་ཡིན་ནོག་པ། ཐུགས་རྗེ་སྤྱོད་པ་མ་འཁྲུལ་བས། སྤྱན་རས་གཟིགས་མགོན་དེ་ལ་ཡང་ཞུས་ཏེ་ནོག་ལ། དེ་ནི་ད་རེས་ང་ལ་འཕགས་པ་འཇམ་དཔལ་ལ་ང་དང་ངི་ལུས་པོ་ཕུལ། འཕགས་པ་ཀུན་ཏུ་བཟང་པོ་ལ་བདག་ཕུལ། དེ་ན་ཙོགས་ད་ནི་སྤྱན་རས་གཟིགས་མགོན་དེ་ལ་ཡང་ཟེར་ཉམ་པོ་ད་སྤྱན་རས་གཟིགས་ཟེར་ཉམ་པོ་ལ་ད་ང་དང་རྒྱལ་བ་ཡིད་བཞིན་ནོར་བུ་ཙོགས་ནོག་པ། ད་རྒྱལ་བ་ཡིད་བཞིན་ནོར་བུ་སྤྱན་རས་གཟིགས་ཟེར་ནོག་པ། ད་སྤྱན་རས་གཟིགས་ཟེར་མཁན་ནི་དེ་ནི་ང་དང་ལ་ཡང་ན་སྤྱན་རས་གཟིགས་ལ་སྤྱན་རས་གཟིགས་ཟེར་དགོས་ཤེས་ཟེར་དེ་ནི་ཅི་ནོག་ཟེར་ཉམ་པོ་སྤྱན་ཟེར་ན་མིག་ག་ཟེར་ནོག་པ། རས་གཟིགས་ཟེར་ཉམ་པོ་དེ་ནི་དུས་ནམ་ཡང་འགྲོ་བ་སེམས་ཅན་ཐམས་ཅད་ལ་གཟིགས་གཟིགས་པ་ཧ་ལ། ནམ་ཡིན་ན་དེ་ནི་གཟིགས་སེ་འདུག་པ་ཟེར་ནི་སྤྱན་རས་གཟིགས་ཞུས་ཏེ་ནོག་པ་ལ། འགྲོ་བ་སེམས་ཅན་ཐམས་ཅད་ཀྱི་དེ་ནི་སྡུག་བསྔལ་པོ་ལ་སྐྱོབ་པ་ལ་དེ་ནི་གཟིགས་གཟིགས་པ་འདུག་པ་སྤྱན་རས་གཟིགས་ཞུས་ཏེ་ནོག་ལ། དཔེ་ཙོགས་ཟེར་ན་ཕྲུ་གུའི་དེ་ནི་ང་དང་ཡང་ཁང་པའི་ཁ་ཐོག་ལ་བོར་བ་ཡིན་ན། དེ་ནི་ད་ཕྲུ་གུ་ང་དང་ནམ་ཡིན་ན་དེ་ནི་བུད་ཆོག་བསམ་ཟེར་དེ་ནི་ཕྲུ་གུ་ལ་མ་ནི་བསྟན་འདུག་ནོག་པ། འོ་དེ་ལ་ཅི་ཟེར་ནོག་སྤྱན་རས་གཟིགས་ཟེར་ནོག་ལ། སྤྱན་ཨང་བ་གཟིགས་ཆས་པོ་སྤྱན་རས་གཟིགས་ཟེར་མཁན་ཙོགས་པོ་དོ་ནོག་པ། ད་གཟིགས་སྤྱན་རས་གཟིགས་ཉམ་པོ་དེ་ནི་འགྲོ་བ་སེམས་ཅན་ཐམས་ཅད་ལ་དུས་ནམ་ཡང་དེ་ནི་མིག་པོ་ཁྱེར་རེ་དེ་ནི་ཨང་བ་ཡོང་བ་ཡང་མ་ཡང་ས་གཟིགས་མཁན་པོ་ལ་སྤྱན་རས་གཟིགས་ཟེར་ནོག་ལ། རྡོག་རྡོག་བཅོས་པ་ཡིན་ན་འཕགས་པ་སྤྱན་རས་གཟིགས་ལ་སྤྱན་རས་གཟིགས་མགོན་དེ་ལ་ཡང་ཞེས་དེ་ནི་ཁོང་ང་ཅི་བཅོས་ཞུ་ཉམ་པོ་ཉམ་ཐག་ང་རོ་འོ་དོད་འབོད་ཞེས་དེ་ནི་ཉམ་ཐག་པ་ཟེར་ནོག་ལ། ཉམ་ཐག་པ་ཟེར་ཉམ་པོ་དེ་ནི་སྡིག་པ་ཆེན་མོའི་རོབ་ནན་ནས་འདུག་པ་ཟེར་ནི་དེ་ནི་སྡིག་པའི་དེ་ནི་ལས་ལ་མ་ཐར་ར་དེ་སྡུག་བསྔལ་ལ་མྱོང་འདུག་པ་ཟེར་ནི་དེ་ནི་ཉམ་ཐག་པ་ནོག་པ། དཔེ་ཙོགས་ཤིག་ཡིན་ན་དེ་ནི་མི་དབུལ་ཕོངས་ཀུན་ལ་ཉམ་ཐག་པ་ཞུ་ནོག་པ། ཁོ་ཞུ་ཆ་ཅི་ནོག་ཟེར་ཉམ་པོ་དེ་ནི་ཁོ་རྒྱུ་ནོར་དཔལ་འབྱོར་ཅི་དང་མེད་པ་ཟེར་ནི་དེ་ནི་ཁོ་དཀའ་ངལ་མང་པོ་མཐོང་ནོག་པ། དེ་ཀ་ནི་དེ་ནི་ཁོ་ཅང་གང་དེ་ནི་བཅོ་མ་ཐུབ་པ་ཟེར་ནི་ཉམ་ཐག་པ་སོང་ཟེར་ནོག་པ། དག་ས་ཉམ་ཐག་པ་ཟེར་མཁན་པོ་ཅི་ནོག་ཟེར་ན་ཉམ་ཐག་པ་ཟེར་ན་དེ་ནི་ང་དང་སྡུག་བསྔལ་ལས་ནར་རེ་ཡོད་པ་ཟེར་ནི་དེ་ནི་རང་དབང་གི་ཐོག་ནས་ཅང་གང་བཅོ་ཆ་མེད་པ་ཟེར་ནི་དེ་ནི་ཉམ་ཐག་པ་ཟེར་ནོག། ང་རོ་འོ་དོད་འབོད་ཟེར་ཉམ་པོ་ད་ངས་ཤུགས་ཆེན་མོ་འབོད་དེ་ཟེར་ནོག་ལ། ཅི་ཟེར་ན་ད་རེས་ང་ལ་འཕགས་པ་ཀུན་ཏུ་བཟང་པོ་ལ་བདག་འབུལ། འཇམ་པའི་དབྱངས་ལ་དེ་ནི་བདག་གི་ལུས་འབུལ། ད་སྤྱན་རས་གཟིགས་ལ་ངས་ཀུ་ཅོ་བཏང་ཟེར་དེ་ནི་ང་སྐྱབས་ཟེར་འབོད་དེ་ཞུས་ཏེ་ནོག་ལ། ཉམ་ཐག་ང་རོ་འོ་དོད་འབོད་ཟེར་དེ་ནི་ངར་མེད་ཟེར་དང་ཤུགས་ཆེ་འབོད་ཆ་ཡིན་ཟེར་ནོག། ཅི་འབོད་དེ་ཟེར་ཉམ་པོ་སྡིག་ལྡན་བདག་ལ་བསྐྱབ་ཏུ་གསོལ་ཟེར་དེ་ནི་སྡིག་པ་བཅོ་མཁན། དུས་ནམ་ཡང་དེ་ནི་ང་དང་བསམ་རྒྱུ་ཉོན་མོངས་མ་གཏོགས་བསམ་རྒྱུ་མེད་མཁན། དྲན་རྒྱུ་དེ་ནི་འདོད་ཆགས་ཞེ་སྡང་ཡོང་དུ་ཆ་མཁན། འོ་དོ་ལ་དེ་ནི་ད་འཁོར་བ་དང་ངན་སོང་གི་སྡུག་བསྔལ་ལས་དེ་ནི་དུས་ནམ་ཡང་དེ་ནི་ང་དང་མྱོང་མི་དགོས་ས་དེ་ནི་དེ་ལས་དྲང་དུ་གསོལ་ཟེར་དེ་ནི་ང་དང་སྐྱབས་པའི་ཞུས་ཏེ་ནོག། རྡོག་རྡོག་བཅོས་པ་ནི་ཅི་ཟེར་ནོག་ཟེར་ན་དེ་ནི་ང་དང་འཕགས་པ་ཀུན་ཏུ་བཟང་པོ་དང་འཕགས་པ་འཇམ་པའི་དབྱངས་ལ་དང་དེ་ནི་དེ་ན་ཙོགས་སྤྱན་རས་གཟིགས་ལ་དེ་ནི་བདག་སྡུག་བསྔལ་ལས་བསྐྱབ་པར་གསོལ་ཟེར་དེ་ནི་གསོལ་བ་བཏབ་པའི་ཞུས་ཏེ་ནོག། ད་དེ་ནི་ཁོང་གིས་བསྐྱབ་པ་ནོག་ཟེར་ན་དེ་ང་དང་ནམ་རྒྱུན་ནི་ཐུག་ན་སྡིག་པ་ཆུས་མི་འཁྲུ་ཞུས་ཏེ་ནོག་ལ། དེ་ནི་ཁོང་གིས་བསྐྱབ་པ་ནོག་ཞུ་ཉམ་པོ་དེ་ནི་ཁོང་གིས་གསུང་བ་ཉམས་ལེན་བཅོས་པ་ནི་སྐྱབས་ཡོང་ཆ་ཅན་ཅིག་ནོག་མ་གཏོགས་དེ་ནི་ཁོང་གསུང་པོ་དེ་ནི་ཁོང་བསྐྱབ་ཏུ་གསོལ་ཉམ་པོ་ཁོང་གིས་ཆོས་བསྟན་ནོག། ཁོང་གིས་ཆོས་བསྟན་པ་ང་དང་ཉམས་ལེན་བཅོས་པ་སྐྱབས་ཡོང་ཆ་ཅན་ཅིག་ནོག། དོན་དག་པོ་ཏོ་བསམ་བློ་བཏང་དགོས་ཟེར་ནོག་ལ།